ຍາມກິນກໍບໍ່ຮຽກ ຍາມວຽກພັດເອີ້ນໃຊ້, ຍາມກິນພັດກິນງ່າຍໆ ພັດຍາມຄາຍພັດຄາຍຍາກໆ. ກໍໝາຍເຖິງວ່າ ຄົນເຮົານີ້ຄັນຢາກໄດ້ຂອງຜູ້ອື່ນແລ້ວ ໄດ້ໄປແລ້ວ ພັດເຂົາໄປຂໍຄືນ ພັດບໍ່ຢາກໃຫ້ເຂົາເດ້. ນີ້ຄະຕິທຳເຕືອນສອນໃຈ ເຊົ້າມື້ນີ້ກໍຟ້າຝົນຊົນລະທາກໍຍັງຕົກຕ້ອງມາອີກຢູ່. ຟ້າຄຶ້ມຟ້າມົວ ອອກບິນທະບາດ ກໍຝົນກໍຮ່ຳເດ້ ດຽວນີ້ ມື້ນີ້ວ່າຊັ້ນເຖາະ ເພິ່ນນະ. ກໍເລີຍວ່າເຮົາກໍຕ້ອງເຂົ້າໃຈໃນເລື່ອງທຳມະຊາດ ເພິ່ນວ່າ ໂລກຍັງລໍຄອຍຄວາມເມດຕາເຮົາຢູ່. ເຮົາເປັນຜູ້ມີຄວາມປາດຖະໜາດີ ເຮົາກໍຈົ່ງເອົາຊະນະຄົນຂີ້ອິດສາ ເອົາຊະນະໃຫ້ໄດ້ເດ້. ຊະນະຄົນຂີ້ອິດສາ ຄົນນິນທາ ໂດຍການໃຫ້ອະໄພມັນໂລດ. ອີກຈັກໜ້ອຍໜຶ່ງເຮົາກໍຄິດວ່າຈັ່ງຊີ້ ອີກຈັກໜ້ອຍໜຶ່ງເຮົາກໍຕ້ອງຕາຍຈາກກັນໄປແລ້ວລະ. ເຮົາເກີດມາຢູ່ໃນໂລກນີ້ ເຮົາຕ້ອງຄິດວ່າຢູ່ຕະຫຼອດເວລາເດ້. ສິ່ງທີ່ເຮົາຄວນເວົ້າຄວນທຳທຸກມື້ທຸກມື້ ເພື່ອໃຫ້ຊີວິດຂອງເຮົາດີຂຶ້ນ ດີຂຶ້ນ ດີຂຶ້ນ ກໍຍ້ອນເຮົາກໍຊິໄດ້ເຈີແຕ່ສິ່ງທີ່ດີໆ. ເງິນທອງກໍໄຫຼມາເດ້ ຄັນພໍ້ແຕ່ແນວດີໆ ເຮັດແຕ່ແນວດີໆ ເງິນໄຫຼນອງທອງໄຫຼເຂົ້າ ຂໍໃຫ້ມີຄວາມສຸກກາຍສະບາຍໃຈກໍເກີດຂຶ້ນມາ ເພາະວ່າເຮົາເຮັດແຕ່ແນວດີໆ ສິ່ງດີໆກໍເລີຍເຂົ້າມາຫາເຮົາ. ເກີດມາແລ້ວ ເຮົາກໍຕ້ອງສ້າງຄຸນງາມຄວາມດີ ສ້າງບຸນບາລະມີ ເຮົາຢ່າໜີບຸນເດີ. ຄະຕິທຳໂບລານເພິ່ນວ່າ ຜູ້ໃດພາໂລລົ້ນ ໂລພາມັກມາກ ໂລບລື່ນລົ້ນມັກມາກ ເມື່ອໜ້າຊິຊິບຫາຍ ຊິບໍ່ຈະເລີນເດີ ເພິ່ນວ່າເນາະ. ເພາະສະນັ້ນນີ້ ບຸນກຸສົນເປັນທີ່ເພິ່ງຂອງເຮົາ ຢ່າໄປໂລບຫຼາຍເກີນໄປ. ເພິ່ນວ່າທາງໄປສະຫວັນພົມພະນິບພານຕ້ອງມີສະພານບຸນເດ້ ມີສະພານບຸນເດີ. ສະພານບຸນຄືຫຍັງບາດນີ້? ທານ ສິນ ແລ້ວກໍພາວະນາ ເປັນສະບຽງ ເປັນສະພານ ເປັນສະບຽງ ເປັນແສງທຽນນຳສະຕິປັນຍາຂອງເຮົາໄປສູ່ພົມພະນິບພານສະຫວັນເປັນເບື້ອງຕົ້ນ ພົມພະນິບພານເປັນທີ່ສູງສຸດນີ້ລະ. ເພາະສະນັ້ນເຮົາຕ້ອງສ້າງບຸນເອົາໄວ້. ເຮັດຫຍັງມັນກໍບໍ່ພໍ ເຮັດຫຍັງມັນກໍບໍ່ພໍ ບໍ່ດີ ບໍ່ມີ ເຮັດຫຍັງມັນກໍບໍ່ຜ່ານ ສ້າງຝັນອີ່ຫຍັງກໍບໍ່ເຄີຍພໍ້ ບໍ່ຮອດບໍ່ເຖິງ ຊີວິດກໍມີແຕ່ຕິດໆຂັດໆ. ຍົກມືຂຶ້ນເດີ ບາດອະທິຖານຈິດ ຍົກມືໄຫວ້ສາທຸ ອະທິຖານຈິດຂໍພອນດີໆ ກັບອັນສິ່ງທີ່ປະເສີດ ຈົ່ງມາເປີດສະຕິປັນຍາຂອງຂ້າພະເຈົ້າມື້ນີ້ ວັນນີ້ ຂໍໃຫ້ມີແຕ່ສິ່ງດີໆເຂົ້າມາສູ່ຊີວິດ. ອະທິຖານຈິດເອົາຕົວະ ເມື່ອເຮົາສ້າງຄຸນງາມຄວາມດີແລ້ວ ເຮົາຫວັງຜົນໄປຂ້າງໜ້າ ຄືຊີວິດໃຫ້ມັນດີຂຶ້ນນະ. ພໍຊີວິດດີຂຶ້ນແລ້ວ ເຮົາກໍອະທິຖານຈິດຕິ ມື້ນີ້ບຸນບາລະມີຂອງລູກຂອງຫຼານບໍ່ພໍເດີ ຂໍໃຫ້ມື້ນີ້ສ້າງຄຸນງາມຄວາມດີ ຂໍໃຫ້ສົມປາດຖະໜາເຖີນ ສາທຸ.